ၼေႃႈ ၵေႃႈႁူႉတႅၼ်းၶႃႈၼေႃႈ။ သူၸဝ်ႈတေလႆႈၵႂႃႇတီႈဢွၵ်ႇၾႆးၶႃႈၼေႃႈ။ ၵေႃႈႁူႉတႅၼ်း ၵေႃႈႁူႉတႅၼ်း တီႈဢွၵ်ႇၾႆးၶႃႈ။ တေလႆႈတီႈဢွၵ်ႇၾႆးၼႃႇၶႃႈၼေႃႈ။ ဝေႇလႃးတီႈဢွၵ်ႇၾႆးၵေႃႈ ထိုင်မႃးယဝ်ႉၼႃႇၶႃႈၼေႃႈ။ ဝေႇလႃး 10 မူင်းၶိုင်ႈၼႃႇၶႃႈၼေႃႈ၊ 10 မူင်းၶိုင်ႈ။ ၵေႃႈၶႃႈ လၢႆးၵၢၼ်ၼႂ်းၼွၵ်ႈႁေႃၶႃႈၼႆႉ ဢမ်ႇမိူၼ်ၽႂ်ၼႃႇ၊ ဢမ်ႇမိူၼ်ၽႂ်ၼႃႇ။ ၼႂ်းမိူင်းတႆးၼႆႉ မီးတီႈဝၢၼ်ႈၼမ်ႉၶႅင် တီႈလဵဝ်ၼႆႉ ၶဝ်ဝႃႈၼေႃႈ၊ ၵူၼ်းႁဝ်းဝႃႈၼႆၼႃႇ။ တေႃႇၵႂႃႇဝတ်ႉပၢင်မၼ်းၼႃႇ လႄႈၵေႃႈ သူၸဝ်ႈပဵၼ်လုၵ်ႈလၢၼ်ၵေႃႈ ႁူႉဝႃႈ တူၺ်းဝႆႉၼႃႇၶႃႈၼေႃႈ၊ တူၺ်းဝႆႉၶႃႈ တူၺ်းဝႆႉၶႃႈ။ ၵေႃႈဝႃႈ ယိၼ်းလီၶွပ်ႈၸႂ်တီႈၼေႃႈ ၵူၼ်းဝတ်ႉၼႃႈၶဝ်ၸဝ်ႈ လႆႈမႃးလူႇမႃးတၢၼ်းၼေႃႈ၊ ယိၼ်းလီၶွပ်ႈၸႂ်တီႈ တွင်းမူးပၼ်သေၶႃႈၶႃႈ။ ဢေႃႈၶႃႈ ၶေႃႈၶူဝ်းၸဝ်ႈ ၶေႃႈၶူဝ်းၸဝ်ႈၶႃႈၼေႃႈ။ ၶေႃႈၶူဝ်းၸဝ်ႈ ၵႂႃႇတီႈႁူဝ်ၾႆးၼေႃႈ၊ ႁူဝ်ၾႆးၵူၼ်းထဝ်ႈၼေႃႈ၊ ၵူၼ်းထဝ်ႈဝၢၼ်ႈၶဝ်ၶူင်ၼေႃႈ၊ ၵူၼ်းပၵ်းၵႃႉ တီႈၶဝ်လဝ်ႈဝၢၼ်ႈၼေႃႈ၊ ၵႄႇၼႆႉ ယဵမ်ႈၵႃႈၼေႃႈ၊ ႁူဝ်ၾႆးပီႇတူႉၸိတ်ႉၼေႃႈ၊ ႁူဝ်ၾႆး ၶေႃႈၶူဝ်းၸဝ်ႈ ၶေႃႈၶူဝ်းၸဝ်ႈၼေႃႈ။ ၶေႃႈၸဝ်ႈၼႃႈ ၶေႃႈၸဝ်ႈ ၵႂႃႇတီႈႁူဝ်ၾႆးၶႃႈၼေႃႈ၊ ဝေႇလႃးမၼ်းၵေႃႈ ထိုင်မႃးယဝ်ႉၼႆၶႃႈဝႃႈ။ ဢေႃႈၶႃႈ ယိၼ်းသဵင်တူပ်းမိုဝ်း တီႈလႆႈမႃးပၼ်ႁႅင်း ပၼ်ႁႅင်းၼေႃႈ တီႈလၢႆးၵၢၼ်ၼၼ်ႉ ဢေႃႈၶႃႈ သေၵမ်းၶႃႈ။ ယိၼ်းသဵင်တူပ်းမိုဝ်းပၼ်သေၵမ်းၶႃႈၼေႃႈ။ မႃးလႄႈ မႃးလႄႈ။ ၽူမ်ပႆႁႂ်ႈၶဝ်လႆႈၶဵဝ်ၼႃႇ။ သႃႇ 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 သႃႇ။ ဢေႃႈၶႃႈ ဢၼ်တီႈလႆႈၶဵဝ်ၵႂႃႇၼႆႉၵေႃႈ ပဵၼ်ၽူမ်ပႆၼေႃႈ။ ပေႃးဝႃႈ ပေႃးၶုၼ်ၶႅမ်ႉၵႃႈ ၵေႃႈဝႃႈၵႃႈၼေႃႈ။ တီႈၶဝ်လဝ်ႈဝႃႈၵေႃႈ ယိုဝ်းၶႃႈၶႅၼ်ႇၼႆႉ ႁူႉသိုၵ်းၼေႃႈ။ ႁိူၺ်း ႁိူၺ်း။ ပေႃးၶုၼ်ၵဝ်ႇ ၶုၼ်ဝႃႈၶႅၼ်ႇ ၼႆၶႃႈၼေႃႈ။ ဢၼ်တီႈလႆႈၶဵဝ်ၼႆႉၶႃႈ။ သိုပ်ႇတေႃႇၼႃႇၶႃႈ မႃးၼႂ်းတီႈလူင်ၾႆးၼေႃႈ လူင်ၾႆး ၸဝ်ႈၶူးႁဝ်းၶႃႈၼေႃႈ လူင်ၾႆးၶူးႁဝ်းၶႃႈ။ ၶႃႈ သိုပ်ႇတေႃႇၼႆႉ ႁဝ်းၶႃႈ တေလႆႈတီႈလူင်ၾႆးၶူးႁဝ်းၶႃႈ ၼႆၶႃႈၼေႃႈ။ ဢေႃႈ ယိၼ်းတူပ်းမိုဝ်းပၼ်သေၵမ်းၶႃႈ။